ບໍ່ນັ່ງ ຟັງເດີພີ່ນ້ອງເດີ. ຂ້າພະເຈົ້າໄປນັ່ງຖ້າແປງລົດ ມັນມີບ່ອນໜຶ່ງໃຫ້ນັ່ງຖ້າເນາະ ຊ່ຳຊາເຂົາແປງແລ້ວ ຂ້າພະເຈົ້າໄປເອົາລົດວ່າຊັ້ນໄປ. ກຳລັງກິນກາເຟຢູ່ ພວກຫ້າຄົນດຳໆນັ້ນເຂົ້າມາແລ້ວກໍເພິ່ນຊິມາໄຫວ້ ເພິ່ນໄລ່ຂ້າພະເຈົ້າໜີຈາກຫັ້ນ ເພິ່ນປິດປະຕູແລ້ວເພິ່ນຊິໄຫວ້. ທີ່ຈິງແລ້ວມັນຊິປິດປະຕູປະຊຸມພີ່ນ້ອງ. ນີ້ບໍ່ໄກຈາກບ້ານຂ້າພະເຈົ້າໄປ. ອີກບໍ່ນານຕຳຫຼວດເຂົ້າໄປຈັບເອົາເບິດ ຈັບຢູ່ບ່ອນພວກນີ້ນະ. ເພິ່ນໄປເຜົາເຊນາກອກ ຫາກະມາບໍ່ທັນໄດ້ 2 ປີເດ້ພີ່ນ້ອງ 2 ປີພວກນັ້ນມານະ ສັນຊາດກໍບໍ່ທັນໄດ້ພີ່ນ້ອງ ຫາກະໄດ້ວ່າ resident permanent ຫາກະໄດ້ສັນຊາດຍັງບໍ່ໄດ້ໃດ໋. ມາເຜົາເຂົາ ເຂົາຈັບໄດ້ເບິດ ກ້ອງວົງຈອນປິດເຂົາຕິດໄວ້ເບິດ ພວກຢິວ ເຂົາຈັບເບິດ. ການາດາຍັງເຮັດບໍ່ໄດ້ໃດ໋ ອາເມລິກາເພິ່ນເຮັດໄດ້ ຢູ່ນີ້ເຮັດບໍ່ໄດ້ໃດ໋. ຕຳຫຼວດເຂົາກໍບໍ່ໄດ້ເຂົ້າຂ້າງວ່າດຳຫຼືຂາວໃດ໋. ແລ້ວຢູ່ໃນອັນໂມງຮຽນເນາະ ພວກເມັກຊິກັນ ພວກເມັກຊິກັນ ເພິ່ນເອົາລູກເພິ່ນໄປກາງຕີຄົນຝຣັ່ງຂາວ ໄປຕີເຂົາ ໄປເກັບເສຍສ່ວຍ ເພິ່ນນີ້ແບບໂຈນແບບພວກເມັກຊິກັນເພິ່ນນັ້ນແຫຼະ. ມານີ້ ນີ້ໜ້າບ້ານຂ້າພະເຈົ້ານີ້ກໍມີຄອບຄົວໜຶ່ງນີ້ ສູບຊາ ບໍ່ເຮັດວຽກບໍ່ເຮັດການ ກິນເງິນແວວແຟ ເຊົ່າບ້ານຢູ່ ທັງພໍ່ທັງແມ່ ສູບຊານີ້ຄິວທົ່ວບ້ານທົ່ວເມືອງນີ້ນະ ຕຳຫຼວດມາຈັບຫຼາຍເທື່ອແລ້ວ. ການສູບຊາຢູ່ໃນບ້ານເຈົ້າສູບໂລດ ແຕ່ສູບຢູ່ຂ້າງນອກບໍ່ໄດ້. ມາກິນເຫຼົ້າຢູ່ໜ້າບ້ານ ເຂົາກໍໄປເຕືອນ ເພິ່ນບໍ່ຢາກຟັງເດ້ ເພິ່ນບໍ່ສົນໃຈກົດໝາຍເດ້ພີ່ນ້ອງ. ບໍ່ໄດ້ກ່ຽວ ຢູ່ນີ້ຕຳຫຼວດຢູ່ບ້ານຂ້າພະເຈົ້ານີ້ ໜ້າບ້ານເປັນຕຳຫຼວດເບິດ. ເຂົາບອກ ເຈົ້າບໍ່ຕ້ອງຫ່ວງ ໜ້າບ້ານຢູ່ຫັ້ນກໍປົດຕຳຫຼວດ. ເຂົາບໍ່ໄດ້ຢ້ານໃດ໋. ແຕ່ພວກຂ້າພະເຈົ້ານີ້ພາກັນຕິດກ້ອງເບິດບ້ານແຖວນີ້ນະ. ຕິດກ້ອງເບິດ ຜູ້ໃດມາກໍເຫັນເບິດ. ຊິເປັນຄົນລາວຄົນຫຍັງ ໝູ່ມາກໍຢ່າ ຕ້ອງເຫັນເບິດ. ກວດເບິ່ງກ່ອນ ຖາມເບິ່ງກ່ອນ. ໜ້າກ້ອງ ຕັ້ງຈໍໄວ້ຢູ່ໃນບ້ານບັກໃຫຍ່ ບັນໄດກາຍເຂົ້າມາເຫັນເບິດ. ກ່ອນຈະອະນຸຍາດເຈົ້າເຂົ້າມາ ຕຳຫຼວດມາກ່ອນແລ້ວ. ຕຳຫຼວດອີກ 3 ນາທີຮອດແລ້ວ. ວອດ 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 ເອົາໄປແລ້ວພີ່ນ້ອງ. ເທື່ອໜຶ່ງຂ້າພະເຈົ້າເຫັນຕີນຢຽບກົກຄໍນັ້ນ ຢຽບລົງແລ້ວກໍໃສ່ໂສ້ໄປແນ່. ບ້ານນີ້ເມືອງນີ້ເຂົາມີກົດໝາຍ ແຕ່ໃນອາເມລິກາມັນຍາກບ່ອນວ່າພັກການເມືອງໃຫຍ່ຢູ່ເບື້ອງຫຼັງເດີ. ໄປກວດເອົາເດີພີ່ນ້ອງເດີ ຂ້າພະເຈົ້າຈະເວົ້າໃນອາເມລິກາ. ແລ້ວພວກນີ້ແມ່ນກອງທັບເຖື່ອນ ພວກດຳຖືກອງທັບເຖື່ອນ ອັນປືນອາກ້າມີສີ່ຫ້າກະບອກຫັ້ນນະ ເຈົ້າຊິໄປສູ້ກອງທັບອາເມລິກາຊັ້ນບໍ? ຖ້າເຂົາມານະ ຖ້າ National Guard ເຂົາມານະ ເຂົາເອົາເຈົ້າໄປປີ້ງກໍໄດ້ແຫຼະ ຊິມີຫຍັງ. ແຕ່ເຂົາບໍ່ທັນຢາກເຮັດ ເຂົາໃຫ້ພວກເດໂມແຄຣັດນີ້ຫຼົງຖະໄຫຼລົງໄປເລິກໆ ເຂົາໃຫ້ເດໂມແຄຣັດນີ້ໄຫຼລົງໄປເລິກໆ. ບໍ່ກ່ຽວກັນ ເລື່ອງສ່ວນໂຕ ເຂົາສູບຢູ່ໃນບ້ານເຂົາເດີ ເຂົາສູບຢູ່ໃນບ້ານເຂົາເດີ ອັນ TH1 ເດີ. ເຈົ້າຢ່າໄປເອົາແນວບໍ່ດີມາເດີ. ເຈົ້າສູບຢູ່ໃນບ້ານເຈົ້າ ຄວາມບໍ່ດີຢູ່ໃນບ້ານເຈົ້າ ເຈົ້າສູບເຖິງຕາຍ ຂ້ອຍກໍໃຫ້ເຈົ້າສູບໄປໂລດ ກິນໄປໂລດ ເຂົາບໍ່ໄດ້ວ່າຫຍັງ. ແຕ່ບາງຄົນເຂົາກໍສູບຊື່ໆ ເຂົາບໍ່ໄດ້ໄປກາງ ເຂົາບໍ່ໄດ້ເຮັດແນວຜິດ. ອັນນີ້ເຈົ້າ ເບິດຄອບຄົວເຈົ້າເປັນແບບນັ້ນ ຕັ້ງແຕ່ລູກຜູ້ນ້ອຍຫາຜູ້ໃຫຍ່ ເຈົ້າພາກັນເປັນແບບນັ້ນໝົດ ວຽກເຈົ້າບໍ່ເຮັດ. ເຈົ້າຖືວ່າມັນຖືກບໍ່? ຂ້ອຍຢາກຖາມແດ່ ມັນຖືກບໍ່? ມັນບໍ່ໄດ້ຖືກໃດ໋. ເຈົ້າມາອາໄສບ້ານເຂົານະ ແລະເຈົ້າອາໄສກິນເງິນຫຼວງ. ເກີດລູກມາຫຼາຍໆ ກິນເງິນຫຼວງ ບໍ່ເຮັດຫຍັງ. ຢາກໃຫ້ເງິນຫຼວງຊ່ວຍເຫຼືອມາ ແລະເຈົ້າກໍພາກັນນັ່ງກິນນັ່ງຫຼິ້ນ. ໃນທີ່ສຸດ ວິທີການແບບນັ້ນເຈົ້າກ້າວໜ້າບໍ່? ຂ້າພະເຈົ້າວ່າມັນບໍ່ໄດ້ກ້າວໜ້າ, ແຕ່ວ່າເລື່ອງຢາກສູບຊາເຈົ້າສູບ ສູບໄປໂລດ. ຢູ່ປະເທດດຽວກໍບໍ່ໄດ້ເປັນຫຍັງ, ມີຄົນດີກໍມີ ຄົນບໍ່ດີກໍມີ, ໃຫ້ຄິດເອົາ. ແຕ່ເລື່ອງສ່ວນຕົວເຈົ້າ ຢາກເຮັດຫຍັງກໍເຮັດ, ມີຄົນເຂົາສູບ ແຕ່ເຂົາກໍມີຫຼັກການຂອງເຂົາ. ມີບາງຄົນເຂົາກໍສູບເພື່ອສ່ວນຕົວຊື່ໆ, ສູບໄປແລ້ວເຂົາກໍຖິ້ມ, ເຂົາບໍ່ໄດ້ເຮັດຄວາມບໍ່ດີ. ແຕ່ວ່າບາງຄົນນະມັນ abuse ເຂົ້າໃຈບໍ່? ມັນລະເມີດ ມາສວຍໂອກາດ. ມັນຫົວໝໍພວກນີ້ນະ. ສົມມຸດເມືອງໄທເນາະ ທະນະພອນ, ຄົນລາວເຂົ້າມາຢູ່ເມືອງໄທ, ຄົນພະມ້າເຂົ້າມາຢູ່ເມືອງໄທ, ມາຕັ້ງກອງທັບ, ກອງທັບພະມ້າຢູ່ໃນກຸງເທບ ແລ້ວຊິຕໍ່ຕ້ານລັດຖະບານໄທຢູ່ໃນກຸງເທບ, ພວກເຈົ້າຈະຍອມໄໝ? ຖາມວ່າພວກເຈົ້າຈະຍອມໄໝ? ນັກຂ່າວໄທທີ່ໄມ່ຮູ້ຈັກຄວາມຈິງນະ ໄປຖາມໜ່ອຍ. ແລ້ວນັກຂ່າວໄທທີ່ໄປພູດແບບນັ້ນນະ ໄປໂຈມຕີລັດຖະບານອາເມລິກາທີ່ເຂົາກຳລັງແກ້ໄຂບັນຫາຢູ່ນີ້ນະ ປະເທດໄທຍອມໄໝ? ຖາມວ່າຖ້າມີຄົນພະມ້າ ຄົນລາວ ໄປຖືປືນຕັ້ງກອງທັບ ຕັ້ງແກ້ງບັກໃຫຍ່ ເປັນບໍລິຫານແບບຕໍ່ຕ້ານລັດຖະບານນີ້ນະ ຄົນໄທຈະຍອມໄໝ? ນັ້ນແຫຼະ ກໍຄືກັບບັກນອນຈອນມື້ກີ້ນີ້ແຫຼະ. ມັນກໍວ່າຕັ້ງມາເທົ່ານັ້ນປີເທົ່ານີ້ປີ ໂດນັລ ທຣຳ ບໍ່ດີຈັ່ງຊັ້ນຈັ່ງຊີ້ ທີ່ແມ່ນໃຜກໍບໍ່ແມ່ນບັກສະຕິວລິມ ບໍ່ແມ່ນບັກສະຕິວລິມ ກໍແມ່ນບັກເສືອ. ເຂົາມາຕໍ່ຕ້ານລັດຖະບານອາເມລິກາ ເຂົາມີມິດຊັນມາຕໍ່ຕ້ານ ເຂົາມີຕໍ່ຕ້ານມາທຳລາຍອົບພະຍົບໂດຍຕົງພວກນີ້ນະ. ແນ່ ຄັນຖ້າໄມ່ຍອມ ກໍເໝືອນດັ່ງຄົນອາເມລິກາທີ່ເຂົາກຳລັງຕໍ່ຕ້ານພວກນີ້ແຫຼະ ແຕ່ມັນເຍອະ. ໃນປະເທດໄທມັນອາດຈະມີ 2% ແຕ່ມັນໃນອາເມລິກາມັນ 20% ນະ. ຄົນເຖື່ອນນັ້ນປະມານ 40 ລ້ານ. ທຸກຊາດເລີຍເຂົ້າມາໃນອາເມລິກາ ແລ້ວເອົາຢາເສບຕິດມາຂາຍ ຂ້າຄົນອາເມລິກາ. ມື້ວານນີ້ຈັບໄດ້ 80 ໂຕນ 80 ໂຕນ ຂົນຢາເສບຕິດ ຟັງຕານິນ ຜົງຂາວ ເຮໂຣອິນ ມາຈາກແກ້ງຊີນາລາວ ເຂົ້າມາຈາກເມັກຊິກ ເຂົາຈັບໄດ້ ຕຳຫຼວດຈັບໄດ້. ມັນຊິເອົາເງິນຕົວນັ້ນມາຂາຍເພື່ອສະໜັບສະໜູນ Black Matter ນີ້ນະ ເຫັນບໍ່? ເງິນທັງນັ້ນພີ່ນ້ອງ ມັນເງິນທັງນັ້ນຊິມາສະໜັບສະໜູນ ເປັນຕົ້ນເປັນຕັນເຂົາຈັບໄດ້. ແລ້ວຕຳຫຼວດຊາຍແດນທີ່ເຂົາບອກ ຮົ້ວທີ່ໂດນັລ ທຣຳ ເຮັດຫັ້ນນະ ແຖວເທັກຊັສ ແຖວອັນລັດອີ່ຫຍັງ ອິນດຽນາບໍ ເຂົາວ່າດຽວນີ້ພວກທີ່ອົບພະຍົບເຂົ້າມານັ້ນ ບໍ່ມີຮອດສອງຄົນແຕ່ລະມື້. ແຕ່ກ່ອນມື້ໜຶ່ງເປັນໝື່ນ ພະຍາຍາມຢຽບຮົ້ວຂ້າມໄປ. ແລະຄົນທີ່ຂ້າມຮົ້ວມາແລ້ວມັນໄປໃສ? ມັນກໍໄປໜູນພວກນີ້ແຫຼະ. ບາງຄົນກໍລີ້ຢູ່ ກາງຄືນອອກມາ ກາງເວັນລີ້ ນອນລີ້. ຂໍໂທດເດີພີ່ນ້ອງຄົນລາວທີ່ວ່າບໍ່ມີເຈ້ຍບໍ່ມີສໍ ພວກເຈົ້າກໍພອຍຮັບກຳໄປດ້ວຍ. ທີ່ຈິງລຸງກໍບໍ່ໄດ້ກຽດຊັງພວກເຈົ້າ. ຖ້າພວກເຈົ້າມາດີ ມາຢູ່ດີ ມາຂໍຢູ່ດີ ມາທຳງານ ໄດ້ເງິນແລ້ວເມືອກໍບໍ່ໄດ້ວ່າຫຍັງ ກໍເປັນຜົນປະໂຫຍດຄົນລາວເຮົາ. ແຕ່ວ່າພວກເຈົ້າກໍຮັບກຳໄປດ້ວຍ ຍ້ອນຄົນບໍ່ດີ ປາໂຕດຽວເນົ່າຄັບຂອງ. ຕັ້ງແຕ່ອາເມລິກາແຕ່ກ່ອນເຂົາໃຫ້ໂອກາດເຈົ້າ ຫຼາຍຄົນພີ່ນ້ອງເຮົາຢູ່ເມືອງລາວທຸກຍາກປາກໝອງ ພໍ່ແມ່ພາກັນມາເຮັດງານກ້ອງໂຕະ ເຊື່ອງເງິນເຊື່ອງຄຳເມືອໄດ້ ປຸກເຮືອນປຸກຊານໄດ້ແຕ່ກ່ອນ ຫຼາຍຄົນໄດ້ປະໂຫຍດ ດຽວນີ້ເກີດເປັນຜົນກະທົບເບິດ ຍ້ອນຄົນບໍ່ດີ. ແມ່ນແລ້ວ ມາຈາກຈີນນັ້ນແຫຼ້ວ ກໍຈີນເປັນຜູ້ເຮັດ ແຕ່ຈີນກໍຈະຮັບກຳໄປທີເອງ. ດຽວນີ້ຈີນກຳລັງຮັບກຳ ຣັດເຊຍກຳລັງຮັບກຳຕອນນີ້ນະ. ແຕ່ວ່າໃນສາຍຕາຂອງການເມືອງໂລກນັ້ນ ອາເມລິການີ້ເປັນຜີມານ. ເຂົາຈະສ້າງໃຫ້ອາເມລິກາເປັນຜີມານ. ສຳລັບລັດຖະບານຂອງເຂົານະເປັນຄົນດີ ແຕ່ອາເມລິກາເປັນຜີມານ. ເຂົາສ້າງແບບນັ້ນ. ເຂົາສ້າງນິຍາຍລະຄອນໜຶ່ງຂຶ້ນມາ ໃນປະເທດໄທ ສະຖານີຂອງຢູທູບແຕ່ລະຊ່ອງ ສ້າງໃຫ້ອາເມລິກາເປັນຜີມານ ໃສ່ຮ້າຍໃສ່ຄວາມທຸກມື້ທຸກວັນຈົນນ້ຳລາຍຖ້ວມປາກ. ນີ້ ຖ້າໃນປະເທດໄທມີກົດໝາຍ ຄົນອາເມລິກາກໍມີກົດໝາຍຄືກັນ ແບບດຽວກັນນັ້ນແຫຼະ. ໃນອາເມລິກາແຮ່ງແຍ້ງຄັກໆ ເອົາໄປເບິດ ພວກມືດເອົາໄປເບິດ ພວກຄົນດີໆບໍ່ມີວຽກເຮັດ ຄົນມືດເອົາໄປເບິດ ກ້ອງໂຕະເອົາໄປເບິດ. ແນ່ ດັ່ງນັ້ນ ນ້ອງທະນະພອນ ປະເທດອາເມລິກາເຂົາປະສົບບັນຫາໃຫຍ່ເລື່ອງນີ້ກວ່າປະເທດໄທນະຄັບ. ນີ້ ເຂົາສ້າງເຟກນິວ ສ້າງຊ່ອງ ດ່າທຸກມື້ທຸກວັນ ຈົນຄວາມດ່ານະເຂົ້າຫົວຄົນເບິດ. ບໍ່ເວົ້ານະ ຂະໜາດໝູ່ຂ້າພະເຈົ້າຢູ່ນຳຂ້າພະເຈົ້ານີ້ນະ ມັນກໍຍັງຟັງແຕ່ແນວດຽວນີ້ ມັນກໍເຂົ້າຫົວໂລດ ເພາະບໍ່ໄດ້ສຶກສາເດ້. ບໍ່ໄດ້ໝາຍເຖິງວ່າບໍ່ດີ ແຕ່ຄວາມເຊື່ອນີ້ອາດຈະເຊື່ອໂດຍບໍ່ໄດ້ຮູ້ຈັກຄວາມຈິງ ບໍ່ໄດ້ອຶດໄດ້ຢາກ. ສະບາຍດີນ້ອງຈັນທະວີ. ເຫັນໜ້າໂດນັລທຳຂຶ້ນມາ ໂອ້ຍ ບັກທຳ ມັນເຮັດບໍ່ດີຈັ່ງຊັ້ນຈັ່ງຊີ້ ບັກທຳ ຈັກແມ່ນຫຍັງ. ໂອ້ຍ ເບິ່ງເບິດທຸກຊ່ອງ ລຸງເບິ່ງເບິດ. ໂຕການຄືກັນແຫຼະ ອັນນັ້ນກໍໄດ້ໂຕການ ໂຕການຂອງຈີນເບິດ. ທີ່ປຶກສາເພິ່ນກໍເປັນໂຕການຂອງຈີນ ອຽງຈີນໂດຍສະເພາະ ເຫັນເບິດເລີຍແຫຼະ. ບັກຜ້າພັນຄໍຫັ້ນກໍແມ່ນຫັ້ນນະ ໂຕການແມ່ນພວກສາສະໜາມຸສລິມອີຣານນັ້ນນະ. ມັນສຶກສາມາແຕ່ຫັ້ນເບິດ ມັນມີການພົວພັນກັນເບິດ ເຊື່ອມໂຍງກັນເບິດ ພີ່ນ້ອງ ບໍ່ຕ້ອງເວົ້າໄປຫຼາຍ. ເຂົາອອກຂ່າວຕະພຶດຕະພື ນັ້ນແຫຼະ ເຂົາຮ້ອງວ່າເປົ່າຂ່າວ ປັ່ນຂ່າວ ປ່ວນຂ່າວ. ໃນປັດຈຸບັນນີ້ ເຮົາກໍບໍ່ຮູ້ຈັກວ່າພໍ່ຕູ້ທຳລາວຊິທົນໄຫວບໍ່ ແຕ່ຂ້າພະເຈົ້າຍັງໝັ້ນໃຈທີມງານຕໍ່ໄປ. ຖ້າທ້າວທຳລາວເປັນຫຍັງໄປມື້ຮຸ່ງມື້ຄ່ຳເນາະ ນ້ອງຈັນທະວີ ລາວກໍຍັງມີເຈດີແວນ ລາວກໍຍັງມີຣູບິໂອ ມາໂກ ລາວກໍຍັງມີທີມງານທີ່ເຂັ້ມແຂງ. ຂ້າພະເຈົ້າໝັ້ນໃຈ ແລະ ຕໍ່ໄປອາດຈະມີອີລອນ ມັສ ກັບຄືນມາອີກພຸ້ນນະ. ອາເມລິກາ ຄັນຊິເວົ້າອາເມລິກາບໍ. ດັ່ງນັ້ນ ປະເທດການາດາຂອງຂ້າພະເຈົ້ານີ້ກຳລັງເດີນໝາກທີ່ລຳບາກທີ່ສຸດ. ຂ້າພະເຈົ້າຈະບໍ່ເວົ້າຫຍັງການເມືອງພາຍໃນການາດາ ເພາະຄົນການາດາຍັງບໍ່ໄດ້ຕີງ. ສະບາຍດີໄວຍະລັກ. ການາດາຍັງບໍ່ໄດ້ຕີງຄົນການາດາ. ດັ່ງນັ້ນ ນາຍົກຄົນນີ້ຂຶ້ນມານີ້ ເບື້ອງຕົ້ນກໍວ່າມາດີ ແຕ່ປັດຈຸບັນນີ້ຊີວິດຄ່າຄອງຊີບຂອງຄົນການາດານີ້ກໍລຳບາກພໍສົມຄວນເດີ. ມັນເລີ່ມລຳບາກແລ້ວ ເລີ່ມຕັດເງິນຄົນເຖົ້າຄົນແກ່ແລ້ວ ເລີ່ມເຮັດເສິກກັບອາເມລິກາແລ້ວ ລັດຖະບານອັນນີ້. ແລ້ວອາເມລິກາຈັດການເດ້ບາດນີ້ ຂຶ້ນພາສີ 100% ແລະ ບັກນີ້ຊິໄປລອດບໍ່? ບັກນາຍົກ ມາກຄານີຊິໄປລອດບໍ່? ຖາມເບິ່ງ ມັນເຮັດແບບນີ້ນະ ຄົນການາດາເຂົາບອກວ່າເຈົ້າຕ້ອງໄປ ເຂົາຕ້ອງໄປແບບນຸ້ມໆກັບອາເມລິກາ ເພາະວ່າ 70% ຂອງການາດານີ້ສົ່ງເຂົ້າອາເມລິກາ ໄດ້ປະໂຫຍດຈາກອາເມລິກາທັງກ້ອງໂຕະ ແລະ ບົນໂຕະ. ກ້ອງໂຕະກໍມີ ບົນໂຕະກໍມີ ຄົນການາດາໄດ້ປະໂຫຍດ. ຖ້າປິດຊາຍແດນອາເມລິກາ ແລ່ນໄປຫາຈີນ ຖາມວ່າເຈົ້າຊິໄດ້ກິນຫຍັງກັບຈີນ? ເຈົ້າໄດ້ຂາຍໝາກກາໂນລາບ່ອນດຽວ ເຈົ້າໄດ້ຂາຍເທົ່ານັ້ນ ແຕ່ສິນຄ້າຈີນຖ້ວມປະເທດເຈົ້າ ເຈົ້າຊິເຮັດຫຍັງ? ຄົນການາດາຕົກງານແນ່ນອນ. ນີ້ ຄົນການາດາຕົກງານແນ່ນອນ. ເຈົ້າຊິເອົາເຮັດເອົາແບບ ເຈົ້າຊິເອົາແຕ່ແບບຈີນນະ ເຈົ້າຢາກເອົາ ເຈົ້າຢາກຕ້ານອາເມລິການະນະ. ຄົນການາດາຢູ່ໄດ້ນະ ຂາຍໄຟຟ້າໃຫ້ອາເມລິກາກໍໄດ້ເງິນ ຂາຍນ້ຳມັນໃຫ້ອາເມລິກາກໍໄດ້ເງິນ ຂາຍຫຍັງໃຫ້ອາເມລິກາກໍໄດ້ເງິນເບິດ ເທັກໂນໂລຢີໄປໃຫ້ອາເມລິກາກໍໄດ້ເງິນ. ຢູ່ບ່ອນນີ້ເລື່ອງຂອງມັນ. ເຈົ້າຊິຕ້ານປະເທດທີ່ເປັນເສັ້ນເລືອດໃຫຍ່ຂອງເຈົ້າທີ່ຢັ່ງໄປດູດຈາກອາເມລິກາມານະ 70% ລາຍໄດ້ເຈົ້າຈາກອາເມລິກາ ໄດ້ເງິນໂດລາມາປ່ຽນເປັນເງິນການາດຽນ ນີ້ ແລ້ວເຈົ້າຊິເອົາແບບໃດ? ຖາມວ່າຈີນຊິຊ່ອຍຫຍັງເຈົ້າ? ຖ້າອາເມລິກາຈັດການກັບເຈົ້ານະ ຈີນວ່າຊິເອົາທະຫານມາຊ່ອຍເຈົ້າ. ທ້າວການາດາ ຈີນຊິເອົາທະຫານມາຊ່ອຍບໍ? ຖາມວ່າອາເມລິກາຊິຍອມເຈົ້າຫວາ? ຄິດເບິ່ງດູ ພວກເຈົ້າຄິດວ່າທະຫານຈີນຊິມາຊ່ອຍອັນການາດາບໍ? ຝຣັ່ງເສດທີ່ຍຸຍົງປຸກປັ່ນຫັ້ນນະ ທີ່ຫຼິ້ນການເມືອງແບບແປກປະຫຼາດຫັ້ນນະ ຝຣັ່ງເດີຫຼິ້ນການເມືອງແບບນີ້ເດີ ຝຣັ່ງເດີຍຸຍົງປຸກປັ່ນແບບນີ້ເດີ ແມ່ນມາຈາກຝຣັ່ງເສດທັງນັ້ນ. ນັ້ນແຫຼະ ແລ້ວຍັງບໍ່ແລ້ວ ອັງກິດຈະຕີຫົວເຂົ້າກັບຝຣັ່ງ.